ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནེ་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་སོང་པ་སང་ན་ད་དང་ན་ཞག་དང་ཙོགས་ལ་དེ་ནེ་ཀའོ་ཁྱེར་ཏེ་ནང་དེ་ནེ་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་ཨེ་ནེ་སྡེ་ཚན་28པ་བོ་ཞུ་ཅེས་ཡིན། སོང་པ་སང་ན་ད་དེ་རིང་དེ་ནེ་ང་དང་བསླབ་བྱའི་ནང་ཨེ་ནེ་ང་དང་ཙམ་ཞིག་ད་ང་དང་གཞུང་དེ་ན་ཙོགས་ལ་ང་དང་ཆོས་དེ་ན་ཙོགས་ལ་ང་དང་ཡང་ག་ཟུག་ག་སློབ་སྦྱོང་སྡེ་ཚན་ག་ཟུག་ཞིག་ཡིན་ནའང་དེ་ཚང་མ་ང་དང་སློབ་སྦྱོང་བཅོས་ཏེ་སྟིང་ན་ཨེ་ནེ་མ་བརྗེད་ད་བོར་དགོས་ཤེས་པོ་མ་ཁག་ཅན་ཡིན་ནོག། གལ་ཏེ་བརྗེད་ག་དེ་བརྗེད་ན་ཨེ་ནེ་ག་ང་དང་དེ་ནེ་ནོར་བུ་ཡོད་སའི་གླིང་རྗེ་ག་ནོར་བུ་ནེ་ན་སོང་སྟེ་ཨ་ཀ་སླེབས་ཏེ་ནང་དེ་ནེ་ནོར་བུ་ཨེ་ནེ་ག་ཁུར་ཏེ་མ་ཡོང་ང་སྟོང་པ་ཡོང་ཁན་ནང་ཙོགས་ཡིན་ནོག་ཟེར་ཏེ་འོ་དེ་མོལ་ལེན་ཅིག། ཨེ་ནེ་ང་དང་ཡིན་ན་བསླབ་བྱ་ཨེ་ནེ་དཔེ་དང་བཅས་ཏེ་མ་བདེ་མོ་གསུང་ང་མཛད་དེ་འདུག་ག་ལེ། སོང་པ་སང་ན་ད་དེ་རིང་ཡིན་བསླབ་བྱའི་ནང་ཨེ་ནེ་ང་དང་ཨེ་ཀ་ངས་ག་ཁྱེར་ཏེ་ནང་ད་བསླབ་བྱ་བོ་ཨ་ཟུག་ཞུ་ན་ཨེ་ནེ་རྩ་བ་བོ་ཞུ་ན། དཀའ་བས་བསགས་པའི་མང་ཐོས་ནོར་བུ་ཡང་། བརྗེད་ངས་རྐུན་པོས་དལ་གྱིས་འཇོམས་བྱས་ཏེ། རིན་ཆེན་གླིང་ན་སྟོང་པར་ལྡོག་སྲིད་པས། རྒྱུན་དུ་གོམས་འདྲིས་དྲན་ཤེས་བརྟན་པོ་ཡིས། གང་ཤེས་བརྗེད་པ་མེད་པར་སོགས་ཤིག་ཨང་། གསུངས་སེ་འདུག་ག་ལེ། འོ་དེ་ནོག། ད་དེ་རིང་ངི་བསླབ་བྱའི་ང་དང་རྩ་བ་བོ་ཧ་ལེ་སྡེ་ཚན་ང་དང་། ད་སོང་པ་སང་ན་འདི་དང་རགས་ཏེ་དེ་ནེ་ཞུ་ཡིན་པོ་ཅིག། ད་ང་དང་སུ་དང་སུ་ཞིག་ན་དུས་རྒྱུན་ན་ང་དང་དེ་ནེ་ལ་དྭགས་སི་སྐད་དེ་ནང་ཏེ་བོ་ཞུ་རུག་ག་ལེ། ཡོན་ཏན་ནོར་བུའི་རྒྱན་ཆ་ཟེར་ཅིག། འོ་ད་བདེན་པས་ད་དེ་རིང་འོ་དེ་ན་ན་རགས་ཏེ་ཨི་ཀ་ན་གསུངས་སེ་འདུག་ག་ལེ། འོ་ད་ཡོན་ཏན་ནོར་བུའི་རྒྱན་ཆ་བོ་ད་ང་དང་བརྟག་དགོས་ཤེས་པོ་མང་སྟེ་ཁག་ཅན་ཅིག་ཆེད་ཀྱག། ཨེ་ནེ་ག་མི་ཞིག་ག་ང་དང་ཤེས་བྱའི་ཡོན་ཏན་ཅིག་རྒྱལ་ལ་མེད་ན་ཨེ་ནེ་དེ་མི་ཁྱེར་ཏེ་ནང་རང་གི་ཨེ་ནེ་ག་ང་དང་དལ་བ་བརྒྱད་དང་འབྱོར་བ་10ཚང་སྟེ་དེ་ནེ་མིའི་ལུས་རྟེན་བཟང་པོ་ཐོབ་ཁན་ནི་དེ་རྩ་ཆེན་པོའི་ཨེ་ནེ་ཡིད་བཞིན་གྱི་ནོར་བུའ་སང་ཚ་ལྷག་པའི་དེ་མིའི་ལུས་རྟེན་བཟང་པོ་བོ་ཨེ་ནེ་ང་དང་བདེ་མོ་ནང་མཉམ་པོ་ཡང་མེན་ན་རྒྱལ་ལ་ནང་མཉམ་པོ་ཡང་མེན་ན་ནི་དོན་དང་ལྡན་པ་ཞིག་ཡིན་ན་ང་དང་བཀོལ་ཉན་ན་མེད་ཀྱག། སོང་པ་སང་ན་དལ་བ་བརྒྱད་དང་འབྱོར་བ་10ཚང་བའི་མིའི་ལུས་རྟེན་བཟང་པོ་དོན་དག་ཅན་ཅིག་དང་སྙིང་པོ་ཅན་ཅིག་དང་འོ་ད་དེའོ་དེ་ནེ་དོན་ལྡན་ཅིག་གྱུར་ར་ལ་ཨེ་ནེ་ང་དང་ཡོན་ཏན་ཅིག་སྦྱང་དགོས་ཤེས་པོ་མ་ཁག་ཅན་ཆེད་ཀྱག་ད། ད་དེའོ་ཡིན་པ་སང་ན་དེ་ནེ་ང་དང་ཨེ་ཕྲུ་གུ་ལ་འོ་དང་དེ་རིང་ངི་འོ་ད་ང་དང་ཡོན་ཏན་བདེ་མོ་བཅོས་ཏེ་བཏང་དགོས་ཤེས་པོ་ཀའོ་ང་དང་ཕ་མ་ཞིག་གི་ལས་འགན་ཡིན་ཀྱག་ད། གལ་ཏེ་དཔེར་ན་ངས་དེ་ཡང་སྔན་མའང་ཞུས་པིན། ཕ་མ་ཞིག་གིས་ཨེ་ནེ་རང་གི་ཕྲུ་གུའ་འོ་ཤེས་བྱའི་ཡོན་ཏན་མ་བཏང་ང་རང་གི་དེ་ན་ནང་ཁང་པ་གཅིག་པའི་ནང་འགྲོ་སོང་བཏང་ཅིག་དེ་ན་གཅིག་པ་མགོ་འཐོམས་སེ་འདུག་ན་འོ་དེ་ཕ་མ་འོན་ཁྱེར་ཏེ་ན་ཕ་མ་ཁོ་རང་གོ་མི་ཆོད། ཡང་མེན་ན་ཕ་མ་ཁོ་རང་ཤེས་ཡོན་མེད་ཁན། ཡང་མེན་ན་ཕ་མ་ཁོ་རང་རང་གི་ཕྲུ་གུའ་བསམ་བློ་བཏང་མ་ཤེས་ཁན་ནི་ཕ་མ་གྱུར་ར་ནོག་ལེ། དཔེར་ན་ང་དང་ལ་དྭགས་སྔོན་ལ་འོ་ག་ཕ་མ་མང་པོ་ཞིག་གིས་ཕྲུ་གུའི་དོན་དག་ཡིན་མོལ་ལེན་ཅིག་ཕྲུ་གུའ་དགོས་ཤེས་སི་ཡོན་ཏན་པོ་རྒྱལ་ལ་མ་བཏང་ང་ཨེ་ནེ་ནང་ཁང་པ་བཞེངས་ཅེས། འོ་ས་ཞིང་རྡོ་ཁྱེད་མང་པོ་བསགས་ཅེས། རྒྱུ་ནོར་ལོངས་སྤྱོད་མང་པོ་བསགས་ཅེས། པེ་ནེ་བེང་ངི་ནང་མང་པོ་བསགས་ཅེས་ཀྱི་ཐབས་ལ་བརྩོན་འདུག་ག་ལེ། འོ་དེ་ཚང་མ་དེ་ཙམ་ཞིག་བདེན་པའི་བཅོས་ན་མ་ཤེས་ས་ཡིན་ཀྱག། ཅི་ཡང་མ་ཤེས་ས་ཡིན་ཀྱག་ཞུ་ན། ཕྲུ་གུའ་དགོས་ཤེས་པོ་ཡོན་ཏན་ཡིན་ནོག། ཕྲུ་གུའ་དགོས་ཤེས་པོ་ཡ་རབས་བཟང་སྤྱོད་ཡིན་ནོག། ཕྲུ་གུའ་དགོས་ཤེས་པོ་ཕྲུ་གུ་མི་རྒྱལ་ལ་འདོད་དགོས་ཤེས་པོ་འོ་དེ་ཡིན་ཀྱག། གལ་ཏེ་དེའོ་འདོད་ན་ང་དང་ཕྲུ་གུའི་དོན་དག་པེ་ནེ་བསགས་ཏེ་པེ་ན་ཐོ་རས་ཕྲུ་གུ་ཁོ་རང་ཁོ་རང་རྐང་པའི་ཀ་ལངས་ཏེ་པེ་ནེ་བསགས་ཉན་ན་ནོག། ཐོ་རས་ཕྲུ་གུའ་ཡ་རབས་བཟང་སྤྱོད་ཅིག་བསླབས་ཏེ་ཡོད་ན་ཐོ་རས་ཕྲུ་གུ་ཁོ་རང་ཁོ་རང་མི་ཚེ་ནང་ཡ་རབས་བཟང་སྤྱོད་ལྡན་པའི་མི་ཞིག་བཅོས་ཏེ་མི་ཚང་མས་ཁོའ་ཆེ་བ་དང་མཐོང་དང་བརྩི་བཀུར་ཞུ་བ་ནོག། འོ་ད་དེ་མེན་ན་ཨེ་ནེ་ཕྲུ་གུའ་ཡང་མེན་ན་ནི་ང་དང་ཤེས་སློབ་སྦྱོང་རྒྱལ་ལ་མ་བཏང་། ཡང་མེན་ན་ནི་ཡ་རབས་བཟང་སྤྱོད་ཅིག་མ་བསླབས། ཡང་མེན་ན་ནི་ཁོའ་ཆོས་ཀྱི་རྣམ་གཞག་ཅིག་མ་བསླབ་པ་བོར་ཏེ་ཡོད་ན་ཐོ་རས་ཕྲུ་གུ་ག་ཟུག་ཞིག་ཕ་མའི་ཧ་ལས་ག་ཟུག་ཞིག་བསགས་ཏེ་ཡོད་ན་ཡང་རྒྱུ་ནོར་ལོངས་སྤྱོད་ང་དང་མཛོད་མཛོད་བཀང་སྟེ་གསེར་དང་དངུལ་བསགས་ཏེ་པེ་ནེ་བསགས་ཏེ་ཡོད་ན་ཡང་དེ་གསེར་དངུལ་ནང་དེ་པེ་ནེ་ཚང་མ་ཕྲུ་གུའ་ 100% ཕན་ནོག་ག་ཕན་ནི་ན་ཕན་ཅེས་སི་ང་དང་དེ་གཏན་འཁེལ་ཅིག་མ་ན་མེད་ཀྱག་ལེ། དཔེར་ན་ང་དང་མང་པོ་མཐོང་ཅིག་ཡིན་ནོག་པ། ག་ཕ་མ་མང་པོ་ཞིག་གིས་ཕྲུ་གུའི་དོན་དག་ནང་ཁང་པ་བཞེངས་ཏེ་སྟིང་ན་ ཐོ་རས་དེ་སྟིང་ན་ཕྲུ་གུ་ཁ་ཅིག་སྐྱེ་ཡན་པོ་ཅིག་ཕྲུ་གུ་གུན་དེ་ཁང་པའི་དོན་དག་ག་འཛིང་མོ་ཆ་ཅེས། ཨ་ཅོས་ང་ཐོབ་ཐང་ཡིན། ནོས་ང་ཐོབ་ཐང་ཡིན། དེ་ནོས་དེ་གཡོག་མས་ང་ཐོབ་ཐང་ཡིན་ཟེར་ཅིག། ད་དེ་ན་ཙོགས་ལ་ས་ཞིང་རྡོ་ཀྱད་མང་པོ་ཞིག་ཡོད་ན་ངའི་ཐོབ་ཐང་ཡིན་ངའི་ཐོབ་ཐང་ཡིན་ཟེར་ཅིག་འཛིང་མོ་ཆ་ཅེས། ད་དེ་ན་ཙོགས་ལ་པེ་ནེ་ཅི་དང་བསགས་ཏེ་ཡོད་ན་དེ་དོན་དག་ག་འཛིང་མོ་ཆ་ཅེས། ཨི་ཟུག་ཆ་མཁན་མང་པོ་ང་ཏང་མཐོང་ཡིན་ཅིག་ང་ཏང་ཚོར་ཡིན་ཅིག་ཡིན་ནོག་ལེ། གལ་ཏེ་ཕྲུ་གུ་གུན་ལ་ང་ཏང་སློབ་སྦྱོང་བོའམ་ཡོན་ཏན་ནོར་བུའི་རྒྱན་ཆ་ཞིག་བདེ་མོ་ཞིག་བཏང་སྟེ་ཡོད་ན་ཕྲུ་གུ་གུན་འཛིང་མོ་བཏང་དགོས་ཤེས་སི་རྒྱུ་རྐྱེན་ཁོ་རང་ཡོད་མེད་ཀྱག། ཅི་ཡ་ཟེར་ན་ཁོ་ཡོན་ཏན་བོ་ཁྱེར་ཏེ་ན་གཅིག་ན་གཅིག་ག་བགོས་ཏེ་ཁྱེར་བཏང་ཆ་ཞིག་ཅང་ཡོད་མེད་ཀྱག་ལེ། ག་ཕྲུ་གུ་ཁོ་རང་བརྩོན་འགྲུས་ཡོད། ག་ཕྲུ་གུ་ཁོ་རང་རིག་པ་རྒྱལ་ལ་ཡོད། ཁོ་རང་ནང་མཐུན་པའི་ཡོན་ཏན་ཅིག་བཏང་སྟེ་ཡོད་པོ་ཅིག་ཐོ་རས་ཁོ་རང་དེ་ན་ཡོན་ཏན་བོ་ལ་བརྟེན་ཏེ་ཁོ་ཨ་ས་ཞིང་རྡོ་ཀྱད་དང་དེ་ནས་ཀ་ན་འབྱོར་ར་ནོག། ཁོ་ཨ་སྒོ་ལྕང་ལག་ཚུགས་སང་དེ་ནས་ཀ་ན་འབྱོར་ར་ནོག། ཁོ་ཨ་རྒྱུ་ནོར་ལོངས་སྤྱོད་དང་དེ་ནས་ཀ་ན་འབྱོར་ར་ནོག། ཁོ་མི་ཚེ་དོན་དང་ལྡན་པ་ཡང་དེ་ན་ལྟས་ཏེ་འགྱུར་ར་ནོག། སོང་པ་སང་ན་འོ་ད་ང་ཏང་ཚང་མས་འོ་དུས་དང་རྣམ་པ་ཀུན་ཏུ་ཚང་མ་སང་ཁག་ཆེ་ཤོས་པོ་ཅི་ཡིན་ཀྱག་ཟེར་ན་འོ་ཕྲུ་གུ་གུན་ལ་འོ་ད་ང་ཏང་ག་སློབ་སྦྱོང་རྒྱལ་ལ་བཏང་ཅེས་ཡོན་ཏན་རྒྱལ་ལ་བཏང་ཅེས་ལྡན་པའི་འོ་ད་ཡོན་ཏན་ནོར་བུའི་རྒྱན་ཆ་བོ་ཕྲུ་གུ་བ་བཏགས་དགོས་ཏེ་ནོག་མ་གཏོགས་གཞན་ཕ་མ་མང་པོ་ཞིག་མ་ཤེས་ས་ཕྲུ་གུ་བ་གསེར་རི་རྒྱན་ཆ་དངུལ་ལི་རྒྱན་ཆ་འོ་ད་ང་ཏང་བུ་མོ་གུན་ཡིན་ན་འོ་ད་གསེར་རི་ཀ་གུ་དང་ད་གསེར་རི་པད་མ་ལབ་ཙེ་ཟེར་ར་ཙོགས་ད་མི་འདྲ་མི་འདྲ་གཡུ་དང་བྱུ་རུ་དང་མུ་ཏིག་དང་ཙམ་ཞིག་བསགས་ཏེ་ཡོད་ན་ཡང་ཅི་ཞིག་ཅི་ཞིག་ཐོ་རས་དེ་ཅ་ལག་ཚང་མ་ཕྲུ་གུ་བ་ཕན་ནེ་ད་ཕན་ན་མེད། དེ་ཅ་ལག་ཚང་མ་ཕྲུ་གུ་དགོས་མཁན་ཅིག་འགྱུར་ད་འགྱུར་ར་མེད། དཔེར་ན་དང་དེ་རིང་གི་དུས་ཚོད་ལ་ཕྲུ་གུ་ཁ་ཅིག་ཕ་མས་བསླབ་བྱ་མ་བཏང་། ཕ་མས་སློབ་སྦྱོང་རྒྱལ་ལ་མ་བཏང་པ་སང་ན་ཡང་ཕྲུ་གུ་ངན་པ་རེ་ནང་ཕྲུ་གུ་རྩོག་པོ་རེ་ནང་རགས་ཏེ་ཕྲུ་གུ་ཆང་འཐུང་མཁན་འོ་དེ་ནས་ག་ཌྲག་ཟ་མཁན་མི་འདྲ་མི་འདྲ་འགྱུར་ར་པོ་ཅིག་ཐོ་རས་ཉེ་རང་དེ་རྒྱན་ཆ་ནང་ཅིག་རྒྱུ་ནོར་ལོངས་སྤྱོད་ཚང་མ་ཁོ་བ་ཕན་ན་ནོག་ཕན་ན་མ་ནོག། ཙ་སང་ཕན་ན་མེ་ནོག། འོ་སོང་པ་སང་ན་ཁག་ཅན་པོ་ཅི་ཡིན་ཀྱག་ཟེར་ན་བདེན་པའི་ཕྲུ་གུ་བ་དང་དེ་རིང་གི་ཡོན་ཏན་མོ་ཌརན་ཨེ་ཇུ་ཀེ་ཤན་བཏང་དགོས་ཤེས། དེ་ན་ཙོགས་ལ་ཆོས་ཀྱི་བསླབ་བྱ་ནང་ཡ་རབས་བཟང་སྤྱོད་ཀྱི་བསླབ་བྱ་ཡང་བཏང་དགོས་ཤེས། དེ་ན་ཙོགས་ལ་ཕ་མ་གུན་ནི་གཙོ་བོ་ཁྱེར་ཏེ་ན་ཕྲུ་གུ་མི་བཟང་པོ་ཞིག་དང་མི་རྒྱལ་ལ་དང་ཡ་རབས་བཟང་སྤྱོད་དང་ལྡན་པའི་མི་ཞིག་འདོད་དགོས་ཤེས་སི་ང་ཏང་ཕུགས་སི་བསམ་བློ་འོ་དོ་དགོས་ཏེ་ནོག་ལེ། སོང་པ་སང་ན་ད་དེ་རིང་ཡི་ཀ་ང་ཏང་དག་ས་ཤོ་ལོ་ཀའི་ནང་ཅི་གསུངས་སེ་འདུག་ཟེར་ན། དཀའ་བས་བསགས་པའི་མང་ཐོས་ནོར་བུ་ཡང་། བརྗེད་ངས་རྐུན་པོ་དལ་གྱིས་འཇོམས་བྱས་ཏེ་གསུངས་སེ་འདུག་ག་ལེ། འོ་ད་ང་ཏང་ཧ་ཅང་དཀའ་ངལ་མ་བར་དོ་མང་པོ་བརྒྱབ་སྟེ་འོ་ད་དེ་ནས་པད་མང་དུ་ཐོས་པའི་ཡོན་ཏན་ནོར་བུའི་རྒྱན་ཆ་འོ་ཟེར་ཏེ་ནོག། ཡིན་ན་ཡིན་ནོག་ག་ལེ། དཔེར་ན་ང་ཏང་ཆོས་སྦྱང་མཁན་ཅིག་ཡིན་ན་ཆོས་བསླབ་མཁན་ཅིག་ཡིན་ན་དེ་ཆོས་ཡོན་ཏན་པོ་ང་ཏང་ཤེས་ས་ལ་ང་ཏང་ཙམ་ཞིག་དཀའ་ངལ་བར་དོ་བརྒྱབ་དགོས་འདུག། གོ་མ་ད་ང་ཏང་བུ་ཏིག་སིལ་ཅེས་ཁོ་རང་པོ་ལ་ང་ཏང་དཀའ་ངལ་བར་དོ་བརྒྱབ་སྟེ་ང་ཏང་བུ་ཏིག་དང་ཆོས་ཅི་དང་སིལ་ཆ་ཤེས། དེ་སྟིང་ན་དེ་ལ་ང་ཏང་རང་སིལ་ཏེ་བསམ་བློ་བཏང་ཆ་ཤེས། དེ་སྟིང་ན་ང་ཏང་དེ་ནས་ད་བླ་མ་དགེ་བའི་བཤེས་གཉེན་མང་པོ་ཞིག་གི་དྲུང་ན་བཀའ་དབང་བཀའ་ཆོས་ཞུས་ཏེ་ང་ཏང་དེ་ནས་ཆོས་ལ་ཐོས་པ་ཡང་ཡང་བསགས་པ་ལ་བརྟེན་ན་ང་ཏང་འོ་ཆོས་མང་ཉུང་རེ་ཤེས་ཏེ་ཡོད་ན། ཤེས་ཤེས་པོའང་ཁག་ཅན་ཡིན་ནོག། ཤེས་ཏེ་སྟིང་ན་མ་བརྗེད་ད་བོར་དགོས་ཤེས་པོའང་དེ་བ་སང་ཁག་ཅན་ཡིན་ནོག་གསུངས་ཏེ་ནོག་ད། དག་ས་དེ་ན་ཅི་གསུངས་ཏེ་འདུག། དཀའ་བས་བསགས་པའི་ཡོན་ཏན་ནོར་བུ་ཡང་། འོ་དཀའ་ངལ་བར་དོ་མང་པོ་བརྒྱབ་སྟེ་བསགས་མཁན་ནི་ག་ཡོན་ཏན་ནོར་བུའི་རྒྱན་ཆ་བོ། བརྗེད་ངས་རྐུན་པོའི་དལ་གྱིས་འཇོམས་བྱས་ཏེ། བརྗེད་ངས་ཟེར་མཁན་པོ་ཅིག་འོ་ད་ང་ཏང་བརྗེད་མཁན་ནི་རྐུན་མས་ཁྱེར་ཤེས་སི་ཉེན་ཁ་ཡོད་དེ་ན་ཀུ་ལེ་ཀུ་ལེ་དལ་བཅོས་ཏེ་འོ་དལ་མོ་ན་མཉམ་པོ་འོ་རྐུན་མ་ཅི་ཡོང་ཡོད་ཀྱག། དུས་རྒྱུན་ན་ང་ཏང་པེ་ནེ་དང་ཅ་ལག་ཁྱེར་མཁན་ནི་རྐུན་མ་ཡོང་ང་མེད་ཀྱག། རྐུན་མ་ཅི་ཡོང་ཡོད་ཀྱག། བརྗེད་མཁན་ནི་རྐུན་མ་ཡོང་ཡོད་ཀྱག། འོ་ང་ཏང་ད་ཡོན་ཏན་ཆོས་མང་པོ་ཞིག་སྦྱངས། ཧ་ལེ་ཆོས་མང་པོ་ཞིག་ཐོས་པ་བསགས། ད་དེ་ན་ཙོགས་ལ་ཡོན་ཏན་མང་པོ་ཞིག་སྦྱངས། དེ་ཡོན་ཏན་ཚང་མ་ཀུ་ལེ་ཀུ་ལེ་བརྗེད་དེ་ཆ་ན་ཨེ་ནི་བརྗེད་ན་མ་ཤེས་མཁན་ནང་ཙོགས་ཟེར་ནོག་ཧ་ལེ། འོ་སོང་པ་སང་ན་ཨེ་ནི་བརྗེད་མ་བརྗེད་བཅུག་དགོས་ཤ་མ་ནོག་གསུངས་ཏེ་ནོག། བརྗེད་བཅུག་ན་ནི་དེ་ཁྱོད་རང་ང་ཕན་ཐོགས་ཡོང་ང་མ་ནོག། སོང་པ་སང་ན་བརྗེད་ངས་རྐུན་པོའི་དལ་གྱིས་འཇོམས་བྱས་ཏེ། བརྗེད་ངས་སི་རྐུན་མ་ཡོངས་ཏེ་ཁྱེད་རང་ཡང་དེ་བསགས་ཏེ་ཡོད་མཁན་ནི་དེ་ཡོན་ཏན་ནོར་བུའི་རྒྱན་ཆ་ནི་འཇོམས་ཡིན་ཧེ་ཁྱེར་ཡིན་ཧེ་ལྐོག་ཡིན་ཧེ་གསུངས་ཏེ་ནོག་ད། གལ་ཏེ་དེ་བརྗེད་རང་ཡོན་ཏན་བསགས་མཁན་ནི་ཡོན་ཏན་ནོར་བུའི་རྒྱན་ཆ་བོ་བརྗེད་ངས་རྐུན་པོའི་དལ་གྱིས་འཇོམས་ཏེ་ཡང་ན་མེད་མཁན་བཅོས་ཏེ་ཁྱེར་ན་ག་ཟུག་ཞིག་འགྱུར་ར་ནོག་ཟེར་མཁན་པོ་ཅིག། རིན་ཆེན་གླིང་ན་སྟོང་པར་ལྡོག་སྲིད་པས། ག་རིན་པོ་ཆེ་གསེར་ཡོད་ས་དངུལ་ཡོད་ས་བྱུ་རུ་ཡོད་ས་མུ་ཏིག་ཡོད་ས་རིན་པོ་ཆེ་ཡོད་སའི་གླིང་ཅིག་ཡིན་ན་ང་ཏང་ རིན་པོ་ཆེ་ནེ་ན་སོང་སྟེ་ནང་ཨ་ཀ་སླེབས་ཏེ་རིན་པོ་ཆེ་ཚང་མ་ཏུས་ཏུས་ཏེ་བསགས་བསགས་ཏེ་ནང་ཨི་ངོ་ཡོང་ཙ་ན་ཅང་ཁུར་རྒྱུ་མེད་ན། འོ་དེ་ནི་སྟོང་པ་ལོག་སྟེ་ཡོང་སྟེ་ནོག་ལེ། སོང་པ་སང་ན་འོ་རིན་པོ་ཆེ་གླིང་ང་རིན་པོ་ཆེ་ནེ་ན་སོང་སྟེ་ཨི་ངོ་ཡོང་ཙ་ན་སྟོང་པ་ཡོང་མཁན་ནང་ཙོགས་ཨིན་ནོག་ཟེར་ཏེ་ནོག་ཀའོ། གལ་ཏེ་ང་ཏང་སློབ་སྦྱོང་ཤེས་ཡོན་འོ་ད་ཡོན་ཏན་ཆོས་ཀ་ཟུག་ཞིག་སྦྱངས་ཏེ་ཡོད་ན་དེ་སྦྱང་མཁན་པོ་བརྗེད་ཀ་བཅུག་བཏང་ན་ནི། བརྗེད་ངེས་རྐུན་པོས་ཁྱེར་ན་ནི། བརྗེད་ངེས་རྐུན་པོས་འཇོམས་ན་ནི། ཨེ་ནི་དེ་ནི་ཀ་ཟུག་ཞིག་ཨིན་ནོག་ཟེར་ན་པོ་ཅིག་འོ་ད་དེ་ནི་ནོར་བུ་རིན་པོ་ཆེ་ཡོད་སའི་གླིང་ང་སོང་སྟེ་ནོར་བུ་རིན་པོ་ཆེ་ཁུར་ཏེ་མ་ཡོང་ང་སྟོང་པ་ལོག་སྟེ་ཡོང་མཁན་ནང་ཙོགས་ཨིན་ནོག་འོ་དོ་བརྗེད་བཅུག་ཅེས་པོ་ནི་མང་སྟེ་ཡང་དེ་ནི་སྐྱོ་མོ་ཨིན་ནོག་ཐབས་སྡུག་པོ་ཨིན་ནོག་གསུངས་ཏེ་ནོག་ད། འོ་ད་དེ་བརྗེད་མི་བཅུག་ཅེས་ལ་འོ་ན་ཅི་ཡོད་ཀྱག་ང་ཏང་དག་ས་ནི་མི་བརྗེད་པའི་གཟུངས་ནི་ང་ཏང་ཐོབ་སྟེ་མེད་ཀྱག་ཨེ་ནི་བརྗེད་དེ་ནག་པ་ད་ངས་ཀ་ཟུག་བརྗེད་མ་བཅུག་ཟེར་ན་པོ་ཅིག་དྲི་བ་ཆེན་མོ་ཞིག་ཡོང་ང་ནོག་ལེ། འོ་ད་བརྗེད་མི་བཅུག་ཅེས་ལ་ཅི་ཅོ་དགོས་ས་ནོག་ཟེར་ན་པོ་ཅིག་ད་ང་ཏང་ཨིན་ན་ཟུག་གི་ད་མི་བརྗེད་པའི་གཟུངས་ཟེར་མཁན་ཅིག་ང་ཏང་སྒྲུབ་ཅེས་ཡོད་ཀྱག་ད། འོ་ད་ང་ཏང་ཙོགས་རེ་དེ་མི་བརྗེད་པའི་གཟུངས་ཨང་དག་ས་དཀགས་པོ་ནོག་ལེ། དག་ས་ར་ང་ཏང་མི་བརྗེད་པའི་གཟུངས་ཤིག་ཐོབ་སྟངས་ཆ་ཞིག་ཅང་མེད་ཀྱག་ལེ། འོ་ད་ང་ཏང་དག་ས་མི་བརྗེད་པའི་གཟུངས་ཤིག་དགོས་ཟེར་ན་ཅི་ཉན་ཅེས་ཡོད་དེ་ནོག་ཟེར་ན། དུས་རྒྱུན་དུ་ག་རང་ཤེས་ཏེ་ཡོད་མཁན་ནི་ཡོན་ཏན་པོ། ག་རང་སྦྱངས་ཏེ་དཀའ་ངལ་བར་དོ་བརྒྱབ་སྟེ་སྦྱངས་ཏེ་ཡོད་མཁན་ནི་ཡོན་ཏན་པོ་ཁྱེར་ཏེ་ན། དེ་བོ་ང་ཏང་ཡང་ཡང་གོམས་འདྲིས་ཏེ་ནང་ཨེ་ནི་ཁྱེད་རང་བརྗེད་ད་མ་ནོག། དེ་བོ་ལ་ཡང་ཡང་དྲན་ཤེས་ཏེ་ནང་ཨེ་ནི་ཁྱེད་རང་བརྗེད་ད་མ་ནོག། སོང་པ་སང་ན་རྒྱུན་དུ་འོ་གོམས་འདྲིས་དྲན་ཤེས་བརྟན་པོ་ཡིས། འོ་གོམས་འདྲིས་དང་དྲན་ཤེས་བརྟན་པོ་བཅོས་ཏེ་ཡང་ཡང་གོམས་འདྲིས་བསྟེན་ཡང་ཡང་དྲན་པ་བསྟེན་ཏེ་བརྗེད་གང་ཤེས་པ་དེ་འོ་བརྗེད་མ་བཅུག་ག་བོར། ཤེས་པ་དེ་བརྗེད་མ་བཅུག་ག་སོགས་ཤིག་ཨང་གསུངས་ཏེ་ནོག་ད། གང་ཤེས་བརྗེད་པ་མེད་པར་སོགས་ཤིག་ཨང་། གང་ཤེས་པ་མང་པོ་ཤེས་ཟེར་ན་ཤེས་ས་མེད་ན་ག་ཉུང་ངུན་ཅིག་ཤེས་ཟེར་ན་དེ་ཉུང་ངུན་པོ་བརྗེད་མ་བཅུག་ག་བོར་ན་ཨེ་ནི་དེ་ཕན་ཐོགས་ཅན་དུ་འགྱུར་ར་ནོག། མེད་ན། མང་པོ་ཞིག་སྦྱངས་སྦྱངས་ཏེ་ན་གང་སྦྱངས་མཁན་ཚང་མ་ཨེ་ནི་བརྗེད་བཅུག་བཏང་ན་ཨེ་ནི་དེའོ་ཕན་ཐོགས་ཡོང་ང་མ་ནོག་གསུངས་ཏེ་ནོག། དཔེར་ན་ང་ཏང་དྲེད་མོས་ཕིའ་ཟུམ་མཁན་ཙོགས་ཅོ་དགོས་ས་མ་ནོག། དུས་རྒྱུན་ན་དཔེར་ན་ང་ཞའི་རྒན་ལགས་ངོ་ནི་སྤེ་ར་དེའོ་བོར་འདུག་ག་ལེ། ང་ཏང་དྲེད་མོ་དྲེད་མོ་ཟེར་ན་རི་ཡ་དོམ་ཡོང་ང་མ་ནོག་ལེ། དོམ་ཟེར་ནོག་ཅི་ཟེར་ནོག་ད་དྲོམ་ཟེར་ནོག་པ་དྲེད་མོ་ཟེར་ནོག་པ། ནག་པོ་ཆེན་མོ་ཞིག་ཡོང་འདུག་ག་ལེ། འོ་རི་ཚང་མ་དཔེར་ན་ང་ཏང་ཟངས་དཀར་ངོས་ལ་དེ་ཟུག་མང་པོ་ཡོང་ཅེན་མོལ་འདུག་ག། དེ་ན་རི་ལུང་མ་ཟུག་ས་དེ་ཡང་ཡོང་ཡོད་ཀྱག། ང་ཏང་ཡིན་ན་འོ་ད་དོམ་མང་ཟེར་ཡོད་ཀྱག། དྲེད་མོ་ཟེར་ཅིག་ཟེར་འདུག་ག་ལེ། འོ་དོ་ཕིའ་ཟུམ་མ་ཕིའ་ཚང་སེ་ཕིའི་ཚང་སེ་སྒོ་མེ་སྒོའི་ཀ་འདུག་སེ་འདུག་ཡོད་ཀྱག། ད་ང་ཏང་ཅི་ལ་དོམ་ཟེར་འདུག་ག་ཕིའ་ཟེར་འདུག་ག་ལེ། འོ་ད་ཕིའ་ཡོད་པ་སང་ན་ཕིའ་སེ་ཐིལ་ལ་བཞུགས་སེ་འདུག་ཡོད་པ་སང་ན་ཁོ་ཨེ་ནི་འོ་དེ་ཕིའ་ཚང་སེ་འོ་འགྲམ་པའི་ཀ་སྒུག་སེ་འདུག་མཁན་པོ་ཅིག་ཨ་ན་ཕིའ་ཅིག་བིངས་ཏེ་ཡོང་མཁན་པོ་ཅིག་ཁོ་ཀྲོག་ཟུམ་སྟེ་ཨེ་ནི་ཁོ་རང་སྤི་ཡོག་པའི་ནང་འོ་ད་ཀ་ནན་ཏེ་བོར་ཡོད་ཀྱག། ད་ཁོ་དོ་རང་དེ་ན་གཅིག་པོ་མ་ངོམས་ས་ཁོའི་བསམ་ཡོད་ཀྱག། འོ་ད་ང་ཅུ་ཅོ་ཡིག་ཟུམ་སྟེ་ཨེ་ནི་ང་བཟོ་སྟེ་ཨེ་ནི་དལ་བ་སྟེ་ཟེན་བསམ་སྟེ་འདུག་ཡོད་པ་སང་ན་ཡང་ཨ་ཀ་ན་ཅབ་ཅིག་ཟུམ་སྟེ་ནང་ཁོ་རང་སྤི་ཡོག་པའི་ནང་བོར་པ། ཨེ་ནི་ཡང་དོ་ཡང་ཅིག་ག་ཡོང་མཁན་པོ་ཅིག་ཨ་ཀ་ན་ཡང་སོ་མ་ཅིག་ཡང་ཅིག་ཡོང་མཁན་པོ་ཅིག་དོ་ཅབ་ཟུམ་སྟེ་ན་ཡང་བོར་པ་སང་ན་ཨེ་ནི་དག་ས་ཁོ་ཨ་ཀ་ན་ཕིའ་ཚང་སེ་ན་ཕིའ་བིངས་ཏེ་ཡོང་ཙ་ན་ཁོའི་གཟུགས་པོ་འགུལ་ཏེ་ཡང་ནི་གཟུགས་པོ་སྟེགས་ཏེ་ཨ་ཟུམ་དགོས་སྲིད་པ་དེ་དེ་ལ་ཨི་ཡོག་པའི་ནང་གཅིག་པོ་ཤོར་ཏེ་ཆེད་ཀྱག། དོན་དག་ག་སོ་མ་རེ་རེ་ཟུམ་ཡིན་ཅིག་སྔན་ལ་ཟུམ་མཁན་པོ་ཤོར་ཏེ་ཆེད་ཀྱག། སོང་པ་སང་ན་མཐའ་མའི་ཀ་ཁོ་ཙམ་ཐུབ་པ་ན་ཁོ་ཟུམ་ཅེས་པོ་10་ཟུམ་ན་ཡང་ལུས་ཤེས་པོ་གཅིག་མ་གཏོགས་ཁོ་ལུས་ས་མེད་ཀྱག། དེ་ན་ཙོགས་ལ་ང་ཏང་ཡང་སང་ཡོན་ཏན་ཅིག་ཡིན་འགྲོ་ཆོས་ཤིག་ཡིན་འགྲོ་ག་ང་ཏང་ཡི་ག་ཟུག་ཞིག་ང་ཏང་ཧ་ལས་ཤེས་ཡོན་ནི་རྒྱན་ཆ་ག་ཟུག་ཞིག་ཡིན་ན་མང་པོ་སྦྱངས་སྦྱངས་ཏེ་ནང་འོ་བརྗེད་དེ་མེད་མཁན་བཅོ་ན་ཨེ་ནི་འོ་དེ་དྲེད་མོས་ཕིའ་ཟུམ་མཁན་ནང་ཙོགས་འགྱུར་ར་ནོག་གསུངས་ཏེ་ནོག། འོ་མཐའ་མའི་ཀ་གཅིག་མ་གཏོགས་ལུས་ས་མེད་ཀྱག། ཨེ་ནི་དེ་ནི་དེ་དཀའ་ངལ་བར་དོ་རྒྱབ་མཁན་ཚང་མ་ཁྱོན་ལ་གོད་ལ་སོང་ཀྱག། འོ་ད་དུས་རྒྱུན་ན་ང་ཏང་སང་དེ་ན་ཞུ་ནོག། བརྗེད་ན་མ་ཤེས་ས་ནོག་གསུངས་ཏེ་ནོག། མ་ཡང་ང་ཏང་མི་རིགས་གཅིག་གི་ལྟོས་མོལ་འདུག་བ། ང་ཤེས་ཤེས་ཟེར་པ་ཡིན་ནའང་བརྗེད་དེ་མི་ནོག་ཟེར་འདུག་བ། དེ་ནས་ཅི་ནོག། ང་ཤེས་ས་མེད་ཟེར་མཁན་ནང་ཙོགས་ཟེར་ནོག་ད། འོ་ང་སྦྱངས་སྦྱངས་པིན་པ་བརྗེད་དེ་མི་ནོག་ཟེར་ན་ཨེ་ནི་མ་སྦྱངས་མཁན་ནང་ཙོགས་གྱུར་ཏེ་ནོག། ཤེས་ཤེས་ཟེར་པ་བརྗེད་དེ་མི་ནོག་ཟེར་ན་མ་ཤེས་མཁན་ནང་ཙོགས་གྱུར་ཏེ་ནོག། སོང་པ་སང་ན་ཙམ་ཉུང་ངུན་ཅིག་མ་གཏོགས་མ་སྦྱངས་ན་ག་སྦྱངས་མཁན་པོ་བརྗེད་མ་བཅུག་ག་བོར་དགོས་ཤེས་པོ་མང་སྟེ་ཡང་ཁག་ཅན་ཡིན་ནོག། གལ་ཏེ་དེ་ཀ་བརྗེད་བཅུག་ན་ཨེ་ནི་ག་ནོར་བུ་རིན་པོ་ཆེ་གླིང་ང་སོང་སྟེ། རིན་པོ་ཆེ་གླིང་ང་སོང་སྟེ། འོ་དེ་ནས་ག་རིན་པོ་ཆེ་མང་པོ་ཏུས་ཏུས་བསགས་བསགས་ཏེ་ནང་ལོག་སྟེ་ཡོང་ཙ་ན་ ཅང་ཁུར་རྒྱུ་མེད་པ་སྟོང་པ་ཡོང་མཁན་ནང་ཙོགས་ཡིན་ནོག་གསུངས་ཏེ་ནོག། སོང་པ་སང་ན་ད་འོ་དེ་ཚང་མ་ང་ཏང་ཡོང་ཅེས་སི་ཉེན་ཁ་ཡོད་དེ་ནོག་ལེ། སོང་པ་སང་ན་འོ་ད་ང་ཏང་དུས་རྒྱུན་ན་འོ་བླ་མ་དགེ་བའི་བཤེས་གཉེན་རྣམས་ཀྱི་དྲུང་ན་དཔེར་ན་ངེད་ཅག་མང་པོ་ཞིག་བཀའ་ཆོས་ལ་སྐྱོད་ད་ནོག། འོ་དེ་ན་ཙོགས་ལ་ང་ཏང་འོ་སན་ཌེ་བཀའ་ཆོས་ལ་སྐྱོད་མཁན་ཡོད་ཀྱག། དེ་ན་ཙོགས་ལ་ང་ཏང་ལམ་རིམ་མི་བཀའ་ཆོས་ལ་སྐྱོད་མཁན་ཡོད་ཀྱག། དེ་ན་ཙོགས་ལ་ཡང་དེ་འོ་ཞིག་ན་རིན་པོ་ཆེ་ཞིག་གིས་འོ་ད་དེ་རིང་དེ་ནས་ལག་ལེན་37མ་སལ་འདུག་ལོ་ཟེར་མཁན་པོ་ཅིག་ལག་ལེན་37མའི་བཀའ་ཆོས་ལ་ཆ་ནོག། ད་དེ་ན་ཙོགས་ལ་སྐྱབས་འགྲོ་སེམས་བསྐྱེད་དེ་སྐོར་ལ་སལ་འདུག་ལོ་ཟེར་མཁན་པོ་ཅིག་ཡང་སྐྱབས་འགྲོ་སེམས་བསྐྱེད་དེ་སྐོར་ལ་བཀའ་ཆོས་ལ་ཆ་ནོག། སོང་སོང་སོང་དེ་ན་འོ་ལོག་སྟེ་ཡོང་ཙ་ན་ཅང་ཁུར་རྒྱུ་མེད་མཁན། གསུང་ནི་གསུངས་པ་ཅི་སེ་ཅང་པ་ཏེག་མ་སོང་ཟེར་ཅིག། འོ་མ་ན་བྱིན་རླབས་ཅན་སོང་དངོས་གྲུབ་ཅན་སོང་མ་ན་ཧ་ཅང་ཟབ་མོ་གསུངས་པ་ཟེར་འོ་ན་ཅི་ཅི་ནོག་ཟེར་མཁན་པོ་ཅིག་ཅང་ཁུར་རྒྱུ་མེད་མཁན་ཅིག། འོ་དེ་ཚང་མ་ཅི་ནོག་ང་ཏང་ཡོན་ཏན་སྦྱང་ཅེས་པོ་རྩ་བིག་མ་ཤེས་ཟེར་མཁན་ཀྱག་ལེ། འོ་གང་ཤེས་མཁན་པོ་བརྗེད་མ་བཅུག་ག་བོར་དགོས་ཤེས། ཨེ་ནི་དེ་དོན་དག་གོ་མ་ན་ཧ་ལེ་ད་དཔེར་ན་ང་ཏང་མི་རྒན་པ་ལོ་བན་ཅིག་ཆ་མཁན་ཀུན་ལ་ད་ཐུགས་ཁག་མེད་ཀྱག། ད་སྔན་ལ་ཆུང་ཙེ་ཙ་ན་ཁོ་ཡོན་ཏན་སློབ་སྦྱོང་སྦྱང་ཅེས་སི་དེ་གོམས་འདྲིས་ནང་དེ་ཨ་ཟུག་ང་ཏང་རྩལ་པོ་ཨེ་ནི་མང་སྟེ་མ་སླེབས་པ་སང་ན་ཨེ་ནི་དཀགས་པོའང་ཆེ་འགྲོ། འོ་ད་དང་དེ་རིང་ཨེ་ནི་ང་ཏང་ནོ་ནོ་ནོ་མོ་སུ་ཞིག་ཡིན་ནང་ད་ང་ཏང་ནོ་ནོ་ནོ་མོ་མ་ཟད་ད་ངེད་ཅག་ཨ་ཅོ་ཨ་ཅེ་ལེ་ཨ་བ་ལེ་ཨ་མ་ལེ་སུ་ཞིག་བཞུགས་ཏེ་ཡོད་ན་ངེད་ཅག་ཚང་མ་དུས་རྒྱུན་ན་ང་ཏང་ཤེས་བྱའི་ཡོན་ཏན་སྦྱང་ཅེས་སི་དུས་རྒྱུན་ན་ང་ཏང་ཨེ་ནི་ག་སློབ་ཚན་གཞན་ཚང་མ་སྦྱང་ཅེས་སི་རྩལ་ཅིག་ངེད་ཅག་ཡོད་དེ་ནོག་ལེ། འོ་དེ་རྩལ་པོ་ཡོད་ན་འོ་དེ་ཡོན་ཏན་ཀུན་བརྗེད་མ་བཅུག་མཁན་ནང་བོར་མཁན་ནང་ཙོགས་ལ་འོ་ད་ང་ཏང་ཆོས་སི་སློབ་སྦྱོང་པོའང་འོ་དེ་ནས་དཀའ་ངལ་བར་དོ་བརྒྱབ་སྟེ་བསགས་པའི་མང་ཐོས་ནོར་བུ་ཡང་བརྗེད་ངེས་རྐུན་པོའི་ལག་ག་ཁྱེར་མ་བཅུག་ག་བརྗེད་ངེས་རྐུན་པོས་འཇོམས་མ་བཅུག་ག་འོ་བོར་དགོས་ཤེས་པོ་མ་ཁག་ཅན་ཡིན་ནོག་ལེ། ད་ང་ཏང་དག་ས་དེ་ཀ་ཆོས་སི་དེ་ནས་ག་ཐོས་པ་ཞིག་བསགས་ཏེ་ཆོས་ཀྱི་ཡོན་ཏན་ཅིག་ང་ཏང་ཤེས་ཏེ་ཡོད་ན་དེའོ་ཚེ་འདིའི་དོན་དག་གཅིག་པོ་མེན་ཀྱག་ལེ། འོ་ད་ང་ཏང་ཚེ་རབས་བརྒྱ་ཕྲག་ནས་བརྒྱ་ཕྲག་ཚུགས་པ་དེ་ཆོས་ཀྱི་ཡོན་ཏན་པོའམ་དེ་ཆོས་ཀྱི་ཐོས་པའོ། དེ་ཆོས་ཀྱི་ཐོས་པ་ལ་བརྟེན་ན་བསམ་བློ་བཏང་མཁན་པོ་དེ་ཉམས་ལེན་པོ་ལ་བརྟེན་ན་ང་ཏང་ཚེ་རབས་མང་པོ་ཚུགས་པ་ངན་སོང་དམྱལ་བ་ཡི་དྭགས་དུད་འགྲོའི་གནས་ལ་མ་ལྟུང་ཅེས་བདེ་འགྲོ་ལྷ་དང་མི་ཡི་གོ་འཕང་རིམ་བཞིན་རིམ་བཞིན་ཐོབ་སྟེ་འོ་ད་མཐར་ཐུག་ཨེ་ནི་རྣམ་མཁྱེན་རྒྱལ་བའི་གོ་འཕང་ཚུགས་པའང་དེ་ལ་བརྟེན་ན་ཐོབ་ཅེས་ཡོད་པ་སང་ན་ད་བདེན་པ་དེའོ་བརྗེད་མ་བཅུག་ག་བོར་ན་བོར་རིན་ཆོག་པ་ཞིག་ཡོད་དེ་ནོག་ལེ། ཧ་ལེ་དཔེར་ན་ང་ཏང་ཅ་ལག་ཅིག་ག་ཅ་ལག་ཅིག་ང་ཏང་ནོར་བུ་ཙོགས་ཤིག་མ་དྲག་པོ་ཞིག་ཡོད་ན་དེའོ་བཞག་སྟེ་ང་ཏང་མི་ཚེ་གོམ་དོ་ཨེ་ནི་ང་ཏང་སྐྱིད་པོ་ཡོང་ཅེས་ཤིག་ཡོད་ན་དེའོ་ང་ཏང་སྟོར་བཅུག་ག་མ་ནོག་ད་ལེ། འོ་ད་དེའོ་སྟོར་ན་ད་དེ་ནི་ངའི་མི་ཚེ་སྟོང་ཟད་ལ་ང་མི་ཚེ་ཟ་རྒྱུ་འཐུང་རྒྱུ་མེད་པ་དེའོ་ད་མང་སྟེ་ཁག་ཅན་ནི་འདི་ནས་པད་ང་ཏང་མཛོད་དེ་ཕུགས་ཕུགས་ལ་སྦས་ཏེ་བོར་ར་ནོག། འོ་ད་དེ་ན་ནང་ཙོགས་ལ་ང་ཏང་ཆོས་སི་སློབ་སྦྱོང་ནང་ཆོས་ཀྱི་ཐོས་པ་བསགས་ཏེ་ཡོན་ཏན་ཅིག་ཤེས་ཏེ་ཡོད་ན་འོ་དོ་ཡང་ཡང་གོམས་འདྲིས་བསྟེན་ཏེ་དེ་བ་ཡང་ཡང་བསམ་བློ་བཏང་སྟེ་ག་མཛོད་དེ་ཕུགས་ལ་སྦས་ཏེ་བོར་མཁན་ནང་ཙོགས་ལ་འོ་ད་འདི་ཡོན་ཏན་ཀུན་ན་འོ་དེ་ནི་མ་བརྗེད་ཅེས་སི་ཐབས་ལ་བརྩོན་ཏེ་ཨེ་ནི་དེའོ་དྲན་པས་ཡང་ཡང་བསྟེན་གོམས་འདྲིས་ཡང་ཡང་བསྟེན་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག། ད་དེ་ཁག་ཅན་མ་བརྗེད་ད་བོར་ཅེས་ལ་དཔེར་ན་ངེད་ཅག་ལམ་རིམ་སྦྱངས་ཏེ་ཡོད་ན། ལག་ལེན་37མའི་སྐོར་ལ་སྦྱངས་ཏེ་ཡོད་ན། འོ་ད་ལག་ལེན་37མའི་འགྲེལ་བཤད་ཡིན་ནའང་འདྲ། ལག་ལེན་37མའི་ཕྱག་དཔེ་ཡིན་ནའང་འདྲ། འོ་དེ་ཚང་མ་ཡང་ཡང་སིལ་ཡང་བསམ་བློ་གཏོང་། ཨེ་ནི་མ་ཤེས་ན་ཡང་སྔན་ལ་ཡོད་མཁན་ནི་ང་ཏང་དང་དེ་རིང་སྒྲ་འཇུག་ཡང་མེད་ན་རི་ཀོར་ཌིང་བཅོས་མཁན་ཀུན་ཡང་ཡང་ཉོན། འོ་ད་དེ་ལ་ཚེར་མ་གཅིག་ཉོན། གཉིས་ཉོན། གསུམ་ཉོན། ཨེ་ནི་བན་ཅིག་ག་ང་ཏང་བསམ་བློ་ཡང་མེད་ན་ང་ཏང་འདི་ནང་འོ་སི་ང་ཏང་རིག་པའི་རྩལ་པོ་ཁྱེར་ཏེ་ན་ཁོ་གོམས་འདྲིས་མང་པོ་བསྟེན་ན་མ་བརྗེད་མཁན་ཅིག་ཡོང་ང་ནོག་ལེ། གོམས་འདྲིས་མང་པོ་བསྟེན་ན་ཁོ་རང་ཉམས་མྱོང་གིས་ཨེ་ནི་བན་ཅིག་ག་ཁོ་རང་རང་བཞིན་གྱིས་ཁོ་རང་ཨིད་ཏུ་ཡོང་སྟངས་མཁན་ཅིག་ཡོང་ང་། དེ་ཡོང་ཅེས་པོ་ང་ཏང་ཚང་མ་མཐོང་སྟེ་ནོག་པ། འོ་ང་ཏང་ཚང་མ་ཉམས་མྱོང་ཡོད་དེ་ནོག་པ། འོ་སོང་པ་སང་ན་ག་ཙམ་ཞིག་གོམས་འདྲིས་མང་པོ་དཔེར་ན་ང་ཏང་ངེད་ཅག་ཁ་འདོན་སྐྱོར་མཁན་ཅིག་ཡིན་ན། འོ་ད་ག་དགའ་ལྡན་ལྷ་བརྒྱ་མ་སྐྱོར་མཁན་ཅིག་ཡིན་ན། ཡོན་ཏན་གཞིར་གྱུར་མ་སྐྱོར་མཁན་ཅིག་ཡིན་ན། གོ་མ་ངེད་ཅག་དགའ་ལྡན་ལྷ་བརྒྱ་མ་ཡིན་ན་ཟུག་ང་ཏང་ཧ་ལེ་ག་ང་ཏང་ཅི་ཆོག་ད་ཡད་ཡང་མེད་ན་ང་བློ་འཛིན་མ་བཅོ་བ་སྐྱོར་ཙ་ན་དགའ་ལྡན་ལྷ་བརྒྱ་མ་སྐྱོར་ཅེས་གཅིག་པོ་ངེད་ཅག་ཕྱག་དཔེ་སིལ་ལིན་བསྟན་ཅིག་ཡང་སྐྱོར་རན་པོ་ཅིག་འོ་མི་ནེཊ་ལྔ་དྲུག་བདུན་བརྒྱད་དགུ་བཅུ་རེ་འགོར་འདུག་ག་ལེ། དེ་སྟིང་ན་ཡང་སྐྱོར་ཡང་སྐྱོར་ཡང་སྐྱོར་པོ་ཅིག་བན་ཅིག་ག་ཁ་ཁོ་རང་གོམས་ཏེ་བན་ཅིག་དཔེ་ཆ་མ་ལྟ་ནང་ཨེ་ནི་ག་ང་ཏང་ཁ་འདོན་ལ་ཁོ་རང་སྐྱོར་ཉན་ཅེས་ཆ་རུ་བ་ལེ། འོ་དེ་ཅི་ཡིན་ཀྱག། ཡང་ཡང་གོམས་འདྲིས་བསྟེན་པ་སང་ན་འོ་དེ་བཞག་སྟེ་ང་ཏང་སྐྱོར་ཉན་ཏེ་ཀྱག། ཡང་ཡང་གོམས་འདྲིས་བསྟེན་པ་སང་ན་འོ་དེ་བཞག་སྟེ་ང་ཏང་སེམས་ལ་མ་བརྗེད་ད་ལུས་ཏེ་ནོག་ལེ། སོང་པ་སང་ན་འོ་ད་རང་གིས་འོ་ག་ཐོས་པ་བསགས་པའི་ཡོན་ཏན་གྱི་རྒྱན་ཆ་འོ་ཁྱེར་ཏེ་ན་འོ་བརྗེད་ངེས་རྐུན་པོས་ཁྱེར་མ་བཅུག་ག། བརྗེད་ངེས་རྐུན་པོས་འཇོམས་མ་བཅུག་ག། འོ་བོར་ན་ཨེ་ནི་ད་དེ་ ཨེ་ནི་ཚེ་འདི་ལ་ཕན་པར་མ་ཟད་ཨེ་ནི་ཚེ་རབས་ཕྱི་མ་བརྒྱ་ཕྲག་ནས་བརྒྱ་ཕྲག་ཚུགས་པ་ང་དང་དེ་ཀ་ན་ཕན་ཐོགས་ཡོང་ཅེས། ཨེ་ནི་རང་ང་ཕན་ན་མ་ཟད་རང་གི་ཉེ་འཁོར་ན་ཡོད་པའི་གཞན་མི་ཀུན་ལ་ཕན་ཅེས། འོ་དོན་དག་ག་རང་བདེ་གཞན་བདེ་ཚེ་འདི་བདེ་ཚེ་ཕྱི་མ་བདེ་ཟེར་མཁན་ནི་རྒྱུ་རྐྱེན་པོ་ཅི་ཡིན་ཀྱག་ཟེར་ན། འོ་དཀའ་བས་བསགས་པའི་ཡོན་ཏན་གྱི་རྒྱན་ཆ་བོ། ནོར་བུའི་རྒྱན་ཆ་བོ་འོ་དེ་ཡིན་ཀྱག། འོ་ད་ཆོས་སི་བྱིན་རླབས་ཟེར་མཁན་པོ་ང་དང་འོ་དེ་ཀ་ན་འཇུག་གེད་ཀྱག་ལེ། བྱིན་གྱིས་རློབས་གསུང་ང་མིན་ནོག་ལེ། བྱིན་གྱིས་རློབས་ཟེར་མཁན་པོ་ཅིག་ཕི་ལོག་ན་རྡོག་རྡོག་ཞིག་བྱིན་གྱིས་བརླབས་བཏང་ཆ་ཞིག་ཅང་མེད་ཀྱག། ཙམ་ཞིག་ང་དང་ཆོས་ཐོས་པ་ལ་བརྟེན་ན་ཆོས་སྦྱངས་པ་ལ་བརྟེན་ན་ང་དང་བསམ་བློ་འགྱུར་བ་མང་ཉུང་རེ་ཐེབས་ཟེར་ན་འོ་དོ་ང་དང་བྱིན་རླབས་འཇུག་པའི་རྟགས་མཚན་པོ་འོ་དོ་ཡིན་ཀྱག། དཔེར་ན། དེ་རིང་ང་སང་སྔ་ལ་ང་དང་སྐོར་ར་སྐོར་ཉིན་མི་འགྲོ་མཁན་ཅིག་མི་ཞིག་ཡོད་ན། ད་ཁོས་ཆོས་དགེ་བ་མང་ཉུང་རེ་བསགས་པ་ལ་བརྟེན་ན་འོ་ད་ང་སྐོར་ར་སྐོར་ཆས་པོ་མ་ཁག་ཅན་ཡིན་ཆས་འདུག། ད་སྐོར་ར་སྐོར་དགོས་ཤ་རག། ད་ན་བཟུང་སྟེ་ངས་ཆོས་སྐོར་ར་མ་ཆག་ག་སྐོར་ཡིན་བསམ་པའི་བསམ་བློ་ཞིག་འཁོར་ན་འོ་དེ་འོ་ད་དེའི་སང་སྔ་ལ་ང་དང་ཚོགས་བསོད་ནམས་བསགས་ཏེ་ཡོད་མཁན་ནི་འོ་དེ་བྱིན་རླབས་བསགས་མཁན་པོ་ལ་བརྟེན་ཏེ་ང་དང་བྱིན་རླབས་པོ་ང་དང་འཇུག་སྟེ་ནོག་ལེ། འོ་དག་ས་ཚུགས་པ་ངའི་སེམས་པ་ངན་པ་དང་རྩོག་པོ་བཅོས་ཏོག། ད་ན་བཟུང་སྟེ་ང་བསམ་བློ་ངན་པ་དང་རྩོག་པོ་དང་ལྡན་པའི་བཏང་དགོས་ཤེས་ཡིན་ཅེས་མི་ནུག་བསམ་པའི་བསམ་བློ་རེ་རེ་འཁོར་རན་པོ་ཅིག། འོ་ད་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་བྱིན་རླབས་པོ་ང་དང་འཇུག་པའི་རྟགས་མཚན་པོ་འོ་དོ་ཡིན་ཀྱག། ད་རྡོག་རྡོག་ཅིག་རྟགས་མཚན་ཅིག་ང་དང་ཕི་ལོག་ག་བིངས་བཏང་ཆ་ཞིག་དང་དག་ས་རང་སྟན་བཏང་ཆ་ཞིག་དག་ས་རང་ང་དང་མཐོང་བཏང་ཆ་ཞིག་ཅང་མེད་ཀྱག་ལེ། ཚོགས་བསོད་ནམས་ཟེར་མཁན་པོ་ཁྱེར་ཏེ་ན་ང་དང་མདུན་ལ་རི་ནང་བཞིན་བྲག་ནང་བཞིན་ཕོ་ལོང་ནང་བཞིན་ང་དང་དག་ས་རང་མདུན་ལ་མཐོང་བཏང་ཆ་ཞིག་ཅང་མེད་ཀྱག་ལེ། ཕི་ལོག་གི་ཅ་ལག་དངོས་པོ་ག་ཁྱེར་ཏེ་ན་ང་དང་ལྕང་མ་ཡིན་འགྲོ་ཡར་པ་ཡིན་འགྲོ་ཅུ་ལི་ཡིན་འགྲོ་དེ་ཚང་མ་ང་དང་བཙུགས་མཁན་པོ་ཅིག་ཁོ་རང་བིངས་ཏེ་ང་དང་ལོ་རེ་རེ་ནང་ཡར་རྒྱས་ཆ་མཁན་པོ་ང་དང་མཐོང་འདུག་ལེ། དེ་ན་ཚོགས་ལ་ནང་ཡོན་ཏན་པོ་ནང་ནང་ཚོགས་བསོད་ནམས་པོ་ང་དང་ཡར་རྒྱས་ཆ་ཀྱག་ད། ཨེ་ནི་ཕི་ལོག་དངོས་པོ་ཚོགས་ལ་ང་དང་མདུན་ལ་མཐོང་བཏང་ཆ་ཞིག་དང་ཨེ་ནི་བདག་ལོ་རེ་རེ་ནང་རེ་རེ་ལ་ང་དང་མ་ན་ཆེ་རུ་ཆེ་རུ་ཨེ་ནི་མ་ཨ་ཟུག་ཆ་མཁན་པོ་དག་ས་ར་ང་དང་མཐོང་བཏང་ཆ་ཞིག་ཅ་ལག་ཅིག་ཡིན་མིན་པ་སང་ན་མཐོང་བ་མེད་ཀྱག་སོང་པ་སང་ན། འོ་ད་ང་དང་ཚང་མའི་ས་ལེ་ག་དཀའ་བས་བསགས་པའི་མང་ཐོས་ནོར་བུ་ཡང་། བརྗེད་ངས་རྐུན་པོའི་རྡུལ་གྱིས་འཇོམས་བྱས་ཏེ། རིན་ཆེན་གླིང་ན་སྟོང་པར་ལྡོག་སྲིད་པས། རྒྱུན་དུ་གོམས་འདྲིས་དྲན་ཤེས་བརྟན་པོ་ཡིས། གང་ཤེས་བརྗེད་པ་མེད་པར་སོགས་ཤིག་ཨང་གསུང་མཁན་ནང་བཞིན་ཅིག། འོ་ད་ང་དང་ག་ལྷོ་ཆོས་ཀྱི་ཐོས་པ་བསགས་བསམ་པས་ཡང་ཡང་དཔྱད་སྒོམ་པས་ཉམས་སུ་ལེན། འོ་དོ་ད་ཡང་ནས་ཡང་དུ་གོམས་འདྲིས་བསྟེན་པ་ལ་བརྟེན་ན་ཨེ་ནི་ང་དང་བསམ་བློ་འགྱུར་བ་ཐེབས་ས་ནོག། འོ་དེ་ལ་བརྟེན་ཏེ་ཨེ་ནི་ང་དང་བག་ཆགས་བཟང་པོ་བོར་ར་ནོག། ཨེ་ནི་དེ་ལ་བརྟེན་ཏེ་འོ་དེ་ནི་ང་དང་མི་བཟང་པོ་ཞིག་འོ་དེ་ཀ་ན་འགྱུར་ར་ནོག་ལེ། སོང་པ་སང་ན་འོ་ད་དེ་རིང་ང་དང་སློབ་ཚན་པོ་འོ་ཤོ་ལོ་ཀ་རྩ་བ་ཤོ་ལོ་ཀ་འདི་དང་རགས་ཏེ་ཨེ་ནི་ཞུས་ཏེ་འོ་ད་ངེད་ཅག་ཚང་མས་འོ་ད་ག་ཐུགས་སྣང་མཛད་དེ་འོ་དེ་ནི་འདི་འོ་ནི་ཡང་ཡང་བརྗེད་མ་བཅུག་པ་འདི་བ་ཐོས་བསམ་ཡང་ཡང་བསམ་བློ་བཏང་། ཨེ་ནི་བདེན་པའི་ང་དང་སེམས་ལ་བདེ་བ་ཞིག་དང་དགའ་བ་ཞིག་དང་སྤྲོ་བ་ཞིག་ཡོང་ངན་པོ་ཅིག། ཨེ་ནི་སྟིང་མ་ན་ཆོས་སྦྱང་ཅེས་སྟིང་མ་ན་ཆོས་ལ་ཡང་ཅོ་ཅེས་ལ་ཡང་སེམས་ནང་ལ་དགའ་སྣང་དང་སྤྲོ་སྣང་ཡོང་ངན་པོ་ཅིག་འོ་དེ་ང་དང་བརྩོན་འགྲུས་ཡིན་ཀྱག་ལེ། འོ་དེ་ནི་ག་རྒྱལ་སྲས་ཆེན་པོ་ཞི་བ་ལྷས་ཨེ་ནི་སྤྱོད་འཇུག་གི་ནང་ཅི་གསུངས་སེ་འདུག་ཞུ་ངན་པོ་ཅིག། བརྩོན་གང་དགེ་ལ་སྤྲོ་བའོ་གསུངས་སེ་འདུག་བ་ལེ། བརྩོན་གང་དགེ་ལ་སྤྲོ་བའོ་ཟེར་ན་ཅི། བརྩོན་འགྲུས་གང་ཞེ་ན་དགེ་བའི་བྱ་བ་ལ་སྤྲོ་བའི་སེམས་བྱུང་ཞེས་བྱའོ་གསུངས་སེ་འདུག་བ་ལེ། བརྩོན་འགྲུས་ག་ཟུག་ཞིག་ག་ཟེར་ར་ནོག་ཟེར་ན། ག་དགེ་བ་དང་བཟང་པོ་ཕྱོགས་ཅོ་ཅེས་ལ་སེམས་ནང་ལ་དགའ་སྣང་དང་སྤྲོ་སྣང་ཅིག་ཡོང་བ་ན་འོ་དེ་ལ་བརྩོན་འགྲུས་ཞུ་བ་ནོག་གསུངས་སེ་ནོག་བ་ལེ། འོ་སོང་པ་སང་ན་ད་ང་དང་འོ་དེ་རིང་འདི་ག་ཚང་བོ་རིན་དེ་ནི་ཚང་མས་བདེ་མོ་བཅོས་ཏེ་ས་ན་མཛད་ཉན་ན་མཛད་སློབ་སྦྱོང་མཛད་ཞུ་ཅེན། དེ་ནི་ཚང་མ་ལ་ཐུགས་རྗེ་ཆེ།